ཇུ་ལེ་ཝ་ས་ལམ། ངའི་གཅེས་པའི་ང་དང་གླེ་ཌིས་ཊིག་གི་མི་མང་ལྷན་རྒྱས། ཏེ་ནེ་དམིགས་བསལ་ལེ་ང་དང་ནུབ་ར་ཡུལ་ལྗོངས་སི་མི་མང་ལྷན་རྒྱས། ཏེ་ན་ཙོགས་ལ་བྱང་ཐང་ཡུལ་ལྗོངས་སི་མི་མང་ལྷན་རྒྱས། ཏེ་ན་ཙོགས་ལ་ང་དང་གཤམ་ཡུལ་ལྗོངས་སི་མི་མང་ལྷན་རྒྱས། ཏེ་ན་ཙོགས་ལ་ང་དང་གླེ་གཞུང་འཁོར་རི་མི་མང་ལྷན་རྒྱས་ཚང་མ་ལ་ཏེ་ནེ་ང་བཀྲ་ཤིས་རྒྱལ་མཚན་བི་ཇེ་པི་ཀེན་ཌི་ཌེཊ། ཏེ་ནེ་ཡང་སྐྱར་ཏེ་ནེ་ཉེ་ཞ་ཚང་མ་ལ་ཇུ་ལེ་ཝ་ས་ལམ། ཏེ་ནེ་འདི་རེས་ང་དང་ཚང་མ་རྒྱུས་སུ་ནོག། ཨི་ཨི་ལེག་ཤན་བོའི་ཕི་ཡ་ཏེ་ནེ་མ་དུས་ཉུང་ཅིག་མ་ནེ་མི་ཐོབ་ཅེས་པའི་བཞག་སྟེ་ཞག་པོ་14བའི་ནང་ཁུག་ག་ཏེ་ནེ་ལ་དྭགས་ལུང་རྒྱ་འཁོར་ཅེས་པོ་མ་དཀགས་པོ་འདུག་པིན། ཡུལ་ཚང་མའི་ནང་ཁུག་ག་ཆ་ཅེས་མ་དཀགས་པོ་སོང་། ཏེ་ཕི་ཡ་ང་འདི་རེས་ཡུལ་མ་མང་པོ་ཞིག་ནང་ང་ལེབ་མ་ཐུབ། ཏེ་ཕི་ཡ་ངས་ཉེ་ཞ་ཚང་མ་ལ་ཡང་སྐྱར་ང་དགོངས་པ་སལ་ཟེར་ཏེ་ངས་ཉེ་ཞ་ཚང་མ་ལ་ཞུ་ཅེས་ཨིན། ང་བྱང་ཐང་ཡུལ་ལྗོངས་མང་པོའི་ནང་ལེབ་མ་ཐུབ། ནུབ་རའི་ནང་ཁུག་ག་ང་ཡུལ་ལྗོངས་མང་པོའི་ནང་ལེབ་མ་ཐུབ། གླེ་གཞུང་འཁོར་གུན་ནི་ནང་ང་ཡུལ་མང་པོའི་ནང་ལེབ་མ་ཐུབ། ཏེ་ན་ཙོགས་ལ་ང་དང་གཤམ་མའི་ཡུལ་ལྗོངས་གུན་ནི་ནང་ང་ཡུལ་མང་པོའི་ནང་ལེབ་མ་ཐུབ། ཏེ་ན་ཙོགས་ལ་ང་དང་ཨིན་ན་ཙོགས་ལ་ཡང་ང་དང་ཇ་ག་མང་པོའི་ནང་ང་འདི་རེས་དུས་མེད་ཅེས་པའི་བཞག་སྟེ་ང་ལེབ་མ་ཐུབ། ཨིན་ནའང་ངས་བརྩོན་འགྲུས་མཛད་དེ་ཙམ་ཞིག་ཨིན་ནའང་ང་དང་ཡུལ་ལྗོངས་ཚང་མའི་མི་མང་སང་མཉམ་པོ་ངས་ཐུག་ཅེས་སི་ངས་བརྩོན་འགྲུས་མཛད་པིན། སྐྱོད་པ་སང་ངས་ཉེ་ཞ་ཏེ་ན་ཞུ་ཅེས་ཨིན། ང་དགོངས་པ་སལ་ལ་མཛད། འོ་འདི་རེས་པོ་ང་ཉེ་ཞ་ཚང་མའི་ཀ་མ་རེ་བ་ཆེན་མོ་ཁུར་ཏེ་ང་ཉེ་ཞའི་མདུན་ལ་མཇལ་ཏེ་ཨིན། ངས་བུད་ཀ་ནེ་ཞག་གུན་ནི་ནང་ང་མ་ནེ་བརྩོན་འགྲུས་ཆེན་མོ་ནང་མཉམ་པོ་ཕྱོགས་སི་ཡ་ཕེས་མ་ནེ་མ་ཅོ་བ། མི་རིགས་སི་ཡ་ཕེས་མ་ཅོ་བ། ཆོས་ལུགས་ཀྱི་ཐོག་པོ་ནེ་ཡ་ཕེས་མ་ཅོ་བ། ངལ་བ་ཅན་ཕྱུག་པོ་ཟེར་ཏེ་ཡ་ཕེས་མ་ཅོ་བ། ཚང་མ་ཨི་ལོ་གསུམ་པའི་ནང་ཁུག་ག་ཏེ་ནེ་ང་རང་ཉན་ཁན་ནི་ཐོག་པོ་ནེ་ངས་མི་མང་ལ་ཞབས་ཕྱི་ཞུ་ཅེས་སི་བརྩོན་འགྲུས་མཛད་པིན། ཡང་ཨིན་ན་ཙོགས་ལ་ཡོང་ཅེས་ཅན་ནི་ཞག་གུན་ནི་ནང་ཏེ་ནེ་ངས་མི་མང་ལ་ཞབས་ཕྱི་ཞུ་ཅེས་ཨིན་ཟེར་ཁན་པོ་ངས་ཞུ་ཅེས་ཨིན། དེ་རིང་ང་བདེན་པ་རང་ཏེ་ནེ་ལ་དྭགས་སི་མི་མང་དཔང་པོ་བོར་ཏེ་ཏེ་ནེ་ཉེ་ཞ་ཚང་མ་ལ་དེ་རིང་ཏེ་ན་ལུ་ཁེལ་ཕུལ་ལད། གཙོ་བོ་ཁེ་ཏེ་ན་ང་ལ་དྭགས་སི་སྲུང་སྐྱོབ་པའི་ཐོག་པོ་ནེ་ངས་ལས་ཅོ་ཅེས་ཨིན། འོ་ཏེ་བོའི་འབྲུག་སྒྲ་པོ་ཏེ་ནེ་བདེན་པ་རང་ཏེ་ནེ་ང་ཚང་མའི་ཕྱོགས་སྐྱོར་ནང་མཉམ་པོ་འོ་ཚང་མ་བསྟུན་ཏེ་ཚང་མ་འགྲིག་ཁན་ནང་འགལ་ཁན་ནི་སྲུང་སྐྱོབ་ཅིག་ངས་ཁྱོང་ཟེར་ཏེ་ཚང་མ་ལ་ཞུ་བ་ཕུལ་ཏེ་ཨིན། དེ་རིང་ཡང་སྐྱར་ཉེ་ཞ་ཚང་མའི་མདུན་ལ་ཏེ་ན་ཞུ་ཅེས་ཨིན། ང་རོགས་མཛད་ཟེར་ཁན་པོ་ཡང་དམིགས་བསལ་ལེ་ཏེ་ནེ་ཡར་རྒྱས་སི་ཐོག་པོ་ནེ་ཏེ་ནེ་བུད་ཀ་ནེ་ཞག་གུན་ནི་ནང་ཁུག་ག་ང་དང་ཡུལ་ལྗོངས་ཚང་མའི་ནང་ཁུག་ག་ང་དང་ཉན་ཁན་ཞབས་ཕྱི་ཞུས་ཏེ་ནོག། འོ་ལ་དྭགས་སི་ནང་དེ་རིང་བདེན་པ་རང་ལ་དྭགས་སི་ཕུགས་སི་ཡུལ་ཚང་མའི་ནང་ཏེ་ནེ་ང་དང་ཡིད་ཚིམས་པོ་ང་དང་ཡར་རྒྱས་སི་ལས་ཤིག་འགྲུལ་ལེ་ནང་ཡོད་དེ་ནོག། ཨིན་ནའང་ང་དང་ལས་མ་མང་པོ་ཞིག་ད་རུང་ཅོ་གོས་ཤེས་ཡོད་ཀྱག། ཏེ་ནེ་ཏེ་ཚང་མའི་ཀྱང་ང་དང་ཡོང་ཅེས་ཅན་ནི་ཞག་གུན་ནི་ནང་སྣང་བ་བཏང་སྟེ་ཏེ་ནེ་ང་དང་ཏེ་ཚང་མ་སྒྲུབ་ཅེས་སི་ང་དང་པུ་ར་བརྩོན་འགྲུས་ཅོ་ཨིན་ཟེར་ཁན་པོ་ངས་ཞུ་ཅེས་ཨིན། ཉེ་ཞ་ཚང་མ་ཕམ་པོ་སྐྱོད་ད་མ་མཛད། ང་མིང་ནང་མ་ཡོང་བ་མན་པིན། ཡུལ་མ་ལེབ་ཁན་གུན་ནི་ནང་ང་རང་ཧི་སབ་པའི་ཀ་ངས་པུ་ར་བརྩོན་འགྲུས་མཛད་པིན། ཨིན་ནའང་དུས་མེད་ཅེས་པའི་བཞག་སྟེ་ཏེ་ནེ་ང་ཇ་ག་མང་པོ་ལེབ་མ་ཐུབ། ཨིན་ནའང་ངས་ཉེ་ཞའི་ཡུལ་གུན་ནི་ནང་ཁུག་ག་ཡོང་བུད་ཀ་ནེ་ཞག་གུན་ནི་ནང་ཁུག་ག་ཉན་ཁན་ངས་ཞབས་ཕྱི་ཞུས་ཏེ་ཡོད། འོ་ཡོང་ཅེས་ཅན་ནི་ཞག་གུན་ནི་ནང་ཁུག་ག་ངས་ཉེ་ཞ་ཚང་མ་ལ་ཞབས་ཕྱི་ཞུ་ཅེས་ཨིན་ཟེར་ཁན་པོ་ངས་ཏེ་བོ་ཉེ་ཞ་དེ་རིང་ཨི་ཞུ་ལོན་པོ་ཁུར་ཏེ་ང་མཇལ་ཏེ་ཨིན། སྐྱོད་པ་སང་ངའི་ཀ་རེ་བ་བོར་ར་མཛད། ངའི་ཀ་ཡིད་ཆེས་བོར་ར་མཛད། འོ་དེ་རེས་པོ་ང་རོགས་མཛད་ཟེར་ཁན་པོ་ངས་ཞུ་ཅེས་ཨིན། ཏེ་ཕི་ཡ་ང་དམིགས་བསལ་ལེ་ཉེ་ཞ་མི་མང་ལྷན་རྒྱས་ཚང་མ་ལ་དེ་རིང་ཨི་ཞུ་བ་ཁུར་ཏེ་ང་ཉེ་ཞའི་མདུན་ལ་མཇལ་ཏེ་ཨིན། ཏེ་ཕི་ཡ་དེ་རེས་པོ་ང་རོགས་མཛད་ཟེར་ཁན་པོ་ངས་ཞུ་ཅེས་ཨིན། འོ་ངས་པུ་ར་ཨི་ཡོང་ཅེས་ཅན་ནི་ཞག་གུན་ནི་ནང་ཁུག་ག་ལ་དྭགས་སི་དོན་རྩ་གུན་ང་དང་ཕྲུ་གུ་ནི་ཚེ་པི་དེ་ལས་སྣེ་ཐོག་པོ་ནེ་སྲུང་སྐྱོབ་ནང་ཏེ་ཚང་མའི་ཀ་ལ་དྭགས་སི་ང་དང་ཤེས་རིག་སྐྱོབ་ཅེས། ལ་དྭགས་སི་ས་གཞི་ཐོག་པོ་ནེ་ང་དང་སྐྱོབ་སེ་བོར་ཅེས། ཨི་ལ་དྭགས་སོ་མའི་ནང་ཁུག་ག་ཏེ་ནེ་ང་དང་མི་རེ་རེ་ནང་ཀ་ཟུག་གི་ཡར་རྒྱས་ང་དང་ཡོང་བཅུག་ཉན་ཅེས་ཨིན་ནོག། ངལ་བ་ཅན་གུན་ན་ང་དང་ཀ་ཟུག་གི་སྐྱེད་ལ་ཁྱོང་ཉན་ཅེས་ཨིན་ནོག། ཏེ་ཚང་མའི་ཕི་ཡ་ཏེ་ནེ་ངས་ལས་ཅོ་ཅེས་ཨིན། ཏེ་ན་ཙོགས་ལ་ང་དང་ཁོར་ཡུག་གི་ཐོག་པོ་ནེའང་ཏེ་ནེ་ང་དང་ཀ་ཟུག་གི་ཅི་རིགས་ང་དང་ལས་ཤིག་ཅི་ཨི་ནི་ཤེ་ཊིབ་རིགས་ང་དང་ཨི་ལ་དྭགས་སི་ནང་ནན་དགོས་ཤེས་ཨིན་ནོག། ང་དང་མཁས་པ་ན་བསྟུན་ཏེ་ང་དང་ལ་དྭགས་སི་ནང་ཁུག་ག་གཅིག་ག་ཚང་གཅིག་ག་ང་དང་མཁས་པ་ཡོད་དེ་ནོག། ཁ་ཤས་གཏམ་བཤད་གུན་ན་ང་དང་བསྟུན་ཏེ་ཏེ་ནེ་བདེན་པ་རང་ཏེ་ནེ་ལ་དྭགས་སོ་མའོ་བཞེངས་ཅེས་སི་ངས་བརྩོན་འགྲུས་ཅོ་ཨིན་ཟེར་ཁན་པོ་ངས་ཉེ་ཞ་ཚང་མ་ལ་ཞུ་ཅེས་ཨིན། ཏེ་ཕི་ཡ་དེ་རེས་པོ་ལམ་པོག་ཅིག་ང་སྐབས་སལ་ཟེར་ཁན་པོ་ངས་ཞུ་ཅེས་ཨིན། ལོ་གསུམ་པའི་ནང་ཁུག་ག་ཏེ་ནེ་བདེན་པའི་ངས་ཕྱོགས་ཡ་ཕེས་མ་ཅོ་བ་ཉན་ཁན་ཚང་མ་ལ་ངས་ཞབས་ཕྱི་ཞུས་ཏེ་ཡོད། ཏེ་ཕི་ཡ་དེ་རེས་པོ་ཡང་སྐྱར་ལམ་པོག་ཅིག་ཏེ་ནེ་ང་འོས་པའི་ཐ་མ་ང་མ་རེ་བ་ཆེན་མོ་ནང་མཉམ་པོ་ཉེ་ཞའི་མདུན་ལ་མཇལ་ཏེ་ཨིན། དེ་རེས་སི་འདེམས་སྐོས་པའི་ནང་ང་རོགས་མཛད་ཟེར་ཁན་པོ་ངས་ཉེ་ཞ་ཚང་མ་ལ་ཞུ་བ་ཕུལ་ཅེས་ཨིན། ཡང་ངས་མའི་ནོ་རི་ཊི་ང་དང་ཀོ་མུ་ནི་ཊི་མི་མང་གུན་ནང་ཏེ་ན་ཞུ་བ་ཨིན། ཉེ་ཞའི་ཅི་ཞིག་རའིཊས་གུན་ང་དང་ཨེ་ཌྲེས་ཅོ་དགོས་ཤེས་ཡོད། ཏེ་གུན་རི་སོར་ཅོ་དགོས་ཤེས་ཡོད། ཏེ་གུན་རི་ཀ་ངས་བརྒྱ་ཆ་100ལས་ཅོ་ཅེས་ཨིན་ཟེར་ཁན་པོ་ངས་ཞུ་ཅེས་ཨིན། བུ་མོ་གུན་ནི་ཕི་ཡང་དེ་རིང་ངས་ཨི་ཡུ་ཊི་སོ་མ་བའི་ནང་བུ་མོ་ནི་སྲུང་སྐྱོབ་པའི་ཐོག་ནེ་འགྲོ་ཡ་བུ་མོ་ནི་ང་དང་ ཏེ་ན་ཙོགས་ལ་ང་ཏང་ཝི་མེན་ཨེམ་པ་ཝར་མེན་ཊ་སྤེ་ར་འགྲོ། ཏེ་ན་ཙོགས་ལ་བུ་མོ་ནི་ཕེ་ཡང་འབྲེལ་པའི་ཅི་རིགས་དོན་རྩ་རིགས་ཡོད་ནང་ཏེ་ཚང་མའི་ཀ་ཤུགས་རྒྱབ་སྟེ་ཏེ་ནེ་ངས་ཞབས་ཕྱི་ཞུ་ཅེས་སི་པུ་ར་བརྩོན་འགྲུས་ཅོ་ཅེས་ཨིན། འི་ལ་དྭགས་སོ་མའི་ནང་ཁུག་ག་ཧར་ཀོ་མུ་ནི་ཊི་ང་ཏང་ཀ་ཟུག་གི་གོ་བ་ཁྱེར་ཨིན། ཏེ་ན་ཙོགས་ལ་ཧར་ང་ཏང་ཡུལ་ལྗོངས་སུ་ནི་ན་ཀ་ཟུག་གི་ཡར་རྒྱས་ཐོབ་ཨིན། ཨོར་དམིགས་བསལ་ལེ་ལ་དྭགས་པོ་གཅིག་སྒྲིལ་སོང་སྟེ་ང་ཏང་ཕྱི་ནང་མཐུན་འབྲེལ་ལེ་ང་ཏང་ཏེ་རྟགས་རྟེན་འབྲེལ་བོ་ཀ་ཟུག་གི་བུད་ཀ་ནེ་བཞག་གུ་ནི་ན་ཡོད་པིན། ཏེ་ན་འོན་བོར་ཏེ་ང་ཏང་ལ་དྭགས་པོ་གོ་བ་ཀ་ཟུག་གི་ཁྱེར་ཨིན། ང་ཏང་དྲིན་ཅན་ང་ཏང་རྩ་བའི་བླ་མ་འོ་ན་བསྟུན་ཏེ་ལ་དྭགས་སི་ཁ་ཤས་གཏམ་ཤེས་གུན་ན་བསྟུན་ཏེ་ང་ཏང་ཚང་མ་གཅིག་སྒྲིལ་ཀྲོག་ཀྲོག་ཅོས་ཏེ་འི་ལ་དྭགས་པོ་བརྟན་པོ་ནང་བརྟན་གཞི་ཅན་ནི་ལ་དྭགས་ཤིག་ཀ་ཟུག་གི་ང་ཏང་ཅོ་ཉན་ཅེས་ཨིན་ནོག། ཏེ་ཙོགས་བསམ་པ་ཁུར་ཏེ་ཏེ་ཙོགས་བསམ་པའི་ནང་ཁུར་ཏེ་ཏེ་ནེ་ངས་ཞབས་ཕྱི་ཞུ་ཅེས་སི་པུ་ར་བརྩོན་འགྲུས་ཅོ་ཨིན། ངས་ཡང་སྐྱར་ལམ་ཕོག་ཅིག་ངེ་ཞ་ཚང་མའི་ཀ་མ་རེ་བ་ཆེན་མོ་བོར་ཏེ་ཨིན། འི་རེ་བ་ནང་ཉམ་པོ་ངེ་ཞའི་མདུན་ལ་དེ་རིང་ང་མཇལ་ཏེ་ཨིན། ཡང་སྐྱར་ཉན་ན་ཏེ་ནེ་དེ་རེ་སེལ་འདེམས་སྐོར་སི་ཐོག་ང་ངེ་ཞའི་རོགས་པོ་སལ་ཟེར་ཏེ་ངས་ཞུ་ཅེས་ཨིན། ཡང་ལམ་ཕོག་ཅིག་ལ་དྭགས་སི་མི་མང་ཚང་མ་ལ་ཇུ་ལེ་ཝ་ས་ལམ།